बापा कौन होची बापा हो बाबा हेला हेला बापा तुम देह हाथ एमती एठी झाड़ू झुड़ी तमने एते बड़ जाई तमे न खाई न पी काम करूछ पाउज पाउज मत कहलु तो परीक्षा भल होला तो देह पाक भल अछि आलो तो देह पाए केमिति अछि काई से कथा त कहनु काई किलो बहु तू हमकु जन्म देइथिलु आ निजे कुदोसी करी तिल तिल करी जाळुचु अच्छा ठीक अछि पाउज नो कॉम्प्रोमाइज काई की पार्टी करछ कोन हेछ आलो पार्टी करबा भाई तमे बाध्य करूछ आ तो मनीष ना गोटे जानुआ दिन आसी गोटे बाजिलानी से माने उपास उपभोगर अछंती आ गोरु गाई होने खटुचंती अच्छा से माने को पचारो से माने उपास अछंती ना खाई चंती अरे पुओ बहु हमकु एमिति केसर मिसा खीर देछि जे 4 दिन पर्यंत इच्छा हबनी खाइबाकू तमे माने तांकू तमर एते साहस कोन धमक दउछ मते धमक दउछ मारिबा मते अरे मारिबा मते जाओ रुद्र आइला रे राजू सारे राजू अबे तोर एते साहस मो सुंदरी ऊपर को तू हाथ उठाई जानु मत धन देखिला मो सुंदरिया हाथुडा केमिति मोड़ी देला हाथ बन जाउ केते जोरे मोड़ीची धन काटुची बहुत जोर काटुची आउ काटिबनी हो आउ काटिबनी अबे हे तोरे एते साहस मो सुंदरी हाथ को तू मोड़ी देलु अरे तते मो हानी दबी देखि अरे अरे कौन होउची बापा आपण चुप हे पारंते एले मु नुहे काहे किला मु हेली बापर पुओ ए मु कहूची तू चुप हे जा नले साई पड़िसा समस्त सुनिबे अरे सुनंतु समस्त जानंतु आ देखंतु घरर बड़ पुओ बापा मां को प्रति केमिति अन्याय करूची हाय इके मोवाडे अनेइलो एक कथा से माने कहउछती ना एक कथा तमे कहउछ अरे से माने भाई कहि पानंती से माने को विश्वास तांको धोखा देछि आ से माने को आशा भरोसा ताको प्रतारणा करूची आ घर कोणरे बसी गुमुरी कांदुछंती अरे कोण चलीची नाटक चलीची आ नाटक करूची तम सानो पुओ नाटक समाधान चाहूची फाइनल चाहूची ठीक पॉइंट धरिची सोन घरर बड़ पुओ हिसाब रे एही निष्पत्ति आज नेबी बापा रुद्र बौ धरा बस बसिबो समस्ते बस बसिबो अबे बस कहूची घरर बड़ पुओ हिसाब रे एई निष्पत्ति नउची जे तमे मते एका जन्म देई दुईटी पुओ जन्म देइछ आउ सेथि लागे अबे
ତମେ ଦୁଇ ଜଣ ଭାଗ ବଣ୍ଟା ହବ। ଆଉ ଏ ଘର ମଝିରେ ପାଚେରୀ ଉଠିବ। ଆଉ ତମେ ଦୁଇ ଜଣ ନିଷ୍ପତ୍ତିଟା ତମ ହାତରେ। ତମେ ଦୁଇ ଜଣ କିଏ କା ପାଖରେ ରହିବ। ଧରା ଆସ। চলো ଆଏ। ଭାଇ ଆରେ ମୁଁ ତ ଭାଇ হ্যাঁ কইলা কোন না ভাই আরে ମୁଁ ରୁଦ୍ର যেদিকি খরা সেদিকি ভদ্র। ए फारो अरे कौन भाବୁଛ मते बाहाई भूल कलन कोटी भरी गला फारो ए तमे मते कथा कहबनी ना କେମିତି ମୁଁ ତମ ସହିତ କଥା ରହି ପାରିବି। ତମେ ପରା ମୋ ସପନର ରାଜକୁମାର। ତମେ ମୋ ସପନର ସୌଦାଗର। ଆଉ ତମେ ମୋ ନଈ ସେ ପାରି କନକଗର ସାତ ଦରିଆ ପାରି ସେ ରାଜକୁମାରୀ। ଏ ପାର ତମେ ଏଇଠି ଆସି ବାସରାତ୍ର ପାଟ ଉଡ଼ୁଣ୍ଟା ମୁଁ ସେମିତି ସାଇତି ରଖିଛି। ଆଉ ତମେ କଣ ଭାବୁଛ ତମର ମୁଁ କିଛି ସାଇତିକି ରଖିନି। ତମେ ଦେଇଥିବା ସିନ୍ଦୁର ଫରୁଆକୁ ମୁଁ ଆଜି ପର୍ଯ୍ୟନ୍ତ ସେମିତି ସାଇତିକି ରଖିଛି। ପାର ସାଇତିକି ରଖିଛି ତମ ସିନ୍ଦୁର ଫରୁଆକୁ। ସରିଗଲା ଏ ଘରୁ ଲୋଭ ମୋହ ମାୟା ଅଧିକାର ସବୁ କିଛି ସରିଗଲା। ଏଇ ମୁଁ ତମ ଉପରେ ବିରକ୍ତ ହେଇକି ଆଉ ଜମାରୁ କହିବିନି। ମେଡିସିନଟା ଯୋଉଠି ନାହିଁ ସେଇଠି ରଖି ଦଉଛ। ମୁଁ ବି ଆଉ କାହାକୁ ଚା ପାଇଁ ମାଗି ପାରିବିନି ଆଉ କାହା ଉପରେ ବିରକ୍ତି ହେଇପାରିବିନି। ବିରକ୍ତି ହେଇପାରିବି। ତମେ ଏମିତି କଣ କହୁଛ? ତମେ ପୁରା ହଉଛ ମୋ ଇହକାଳ ପରକାଳର ଦେବତା, ମୋ ସପନ ରାଜକୁମାର। ତମେ ଏଠି ଠିଆ ହେଇଥାଅ, ମୁଁ ତମ ଜିନିଷ ପତ୍ର ନେଇ ଆସୁଛି। ହେ ପାର ଆରେ ମୋ ପାଇଁ ତମେ ମାଡ଼ ଭାଗଟା ଆଦରି ନେଲ ନା। ତମେ ମୋ ସ୍ୱାମୀ, ମୋ ଇହକାଳ ପରକାଳ ଦେବତା। ମୁଁ ଗୋଟେ କଥା କହିବି, ମୋ କଥା ରଖିବ ନା? କହୁନ। ତମର ଏ ଗାମୁଛା ଉପରେ କାହିଁକି ମୋର ଭାରି ଲୋଭ? ପାର ଏ ଗାମୁଛାଟା ମତେ ଦବ ନା? ଏ ପାର କାହିଁକି ନା ଆଜିଠାରୁ ମୋ ଆଖିରେ ଲୁହର ବନ୍ୟା ସୃଷ୍ଟି ହେବ। ଏ ଗାମୁଛା ମୋ ପାଖରେ ଥିଲେ ଏ ଗାମୁଛାରେ ଲୁହ ପୋଛି ମୁଁ ଭାବିବି ତମେ ମୋ ପାଖରେ ଅଛ। ଏ ପାର ମୋ ଆଖିରୁ ଲୁହ ପୋଛି ଦଉଛ ତମେ। ପାର ଏ ପାର ଗୋଟେ କଥା କହିବି ରଖିବ? ରଖିବି ତମ କଥା। ଆଜି କାହିଁ ମୋର ଭାରି ଇଚ୍ଛା ହଉଛି ତମ କୋଳରେ ମୁଣ୍ଡ ରଖି ଶୋଇବା ପାଇଁ। କିଏ ଜାଣିଛି ଆଗକୁ ଏତେ ସୁଖ ମିଳିବ ନା ନାହିଁ। ଆମ ଜୀବନରେ କେବେ ସୁଖ ଆସିବ ନା ଦୁଃଖ ଯିବ, ଖାଲି ଆସିବ ମେଞ୍ଚାଏ ମେଞ୍ଚାଏ ଲୁହ।
କାହିଁକି ଜାଣିଛ ପାର ମୁଁ ପୁରା ଜନ୍ମ ନେଇଛି କାନ୍ଦିବା ପାଇଁ। ବିଳି ବିଳି ପାଦ ତଳୁ ମାଟି ଖସି ଯାଏ ଆପଣାର ଲୋକ ଯିବେ ପର କରିବି। ବିଳି ବିଳି ପାଦ ତଳୁ ମାଟି ଖସି ଯାଏ ଆପଣାର ଲୋକ ଯିବେ ପର କରିବି। କାହାକୁ କହିବ କିଏ ବା ଶୁଣିବ ଛାତିର ଦରଦ ସହିବାକୁ ହବ। କାହାକୁ କହିବ କିଏ ବା ଶୁଣିବ ଛାତିର ଦରଦ ସହିବାକୁ ହବ। ସେ ହାର ମାନିଛି କିଛି ତ ନାହିଁ ଜନ୍ମ ନେଇଛି କାନ୍ଦିବା ପାଇଁ କାନ୍ଦିବା ପାଇଁ। ଜନ୍ମ ନେଇଛି କାନ୍ଦିବା ପାଇଁ କାନ୍ଦିବା ପାଇଁ।